ትረይም ወቅሩብ ነገኩም ቴሌቪዝዮን ኤርትራ ታበለልኩም ሓይሳም ወሓይሳት መጣበለትና። السلام عليكم። ምን ልነት ሌና እግል ዮም ምሴት ድሉ ለአክባር እንቀድምልኩም። አክባር ለቀረግልኩም መሐመድ ጅማ መሐመድ ዑመራና ካሰልፍ ለዓባይ ርእሱ። እት አቅሊም ጋሽ በርካ ዲብ መንገፎ እጅትማዕየት ለልትሐመድ ወራት ሰርገላ። ማሕበር ወጠን ሸባብ ወደራሰ ኤረትርያ ምስ ወጠናይ በራምጅ አዕማር ወመዳፍዐት ለአሰተተ 65 ሰነት አፍገራ። እት ምዴርየት ገልዓሎ ገብእ ለጸንሐ ታብያት ፈሀም ሸዐብ ክምሰል ዝየደ ተሐበራ። እብ ደረጀት ዐለም ምነ ትትረከብ 5 ዶላር ለ4 ዶላር ዲብ አጅያብ ሰብ ርዝቅ ተአቴ። እት መዲነት ካቡል እበ ጀረ ህጁም እርሃብ ዕልብ ናይ ለትቃተለው ዝያድ 30 በጽሐ። ናይብ ርኢስ አሜሪካ እብ ኡርድን ወምስል አንበጣ ዝያረት ዮም አልቁድስ አታ። እት አቅሊም ጋሽ በርካ ዲብ አከዶት መንገፎ እጅትማዕየት ለልትሐመድ ወራታት ክምሰል ሰርገላ ሙዲር ፈርዕ ውዛረት ዐመል ወደማነት እጅትማዕየት ዲብ አቅሊም አሰይድ ኢዮብ ክዳነ ሐበረ። እግል ኤሬና ዲብ ሀበያ ሐብረ አሰይድ ኢዮብ፣ ደዓም ዝያድ 33,000 ሸዐብ ለሻረከ ዲቡ ዲብ ሸነኮት ዐዋዲ ዴራይ መርዒት አጀኒት ወደገልል ክምሰልሁመ ሐሸሞት ሕቁቅ እቱ ለረከዘ ተውዕያት ክምሰል ገብአ ወደሐ። እምበል መርዒት አጀኒት ሰዳይት ግድዓም ደረሳት መቃርሖት በራምጅ ብናእ አብያት እግል መርዒት ገብእ እግሎም ምስኩናም ወአደቀቦት ወራታት ሸቃለ ለመስል ካድም ክምሰል ሰርገላ ወፍገሪት ክምሰል ትረከበት ምን ሸርሐ። አረይ ናይላ ዲብ ዐዲ እምኒ ሙዲርየት ጋሽ ለዓል ለሳደፈ ነድ እግል ልሰደው እብ ደረጀት ውዛረት ወመሻረከት ሸዐብ ሰዳይት እግል ትግበእ እግሎም ለፈሬዕ ምስል ለከስሶም አጅህዘት እንደ አትመቃርሐ ወራት ሕሙድ ክምሰል ሰርገላ ለሐበረ አሰይድ ኢዮብ፣ ለትፈናተ መጋድዕ እጅትማዕየት ለበን ዓኢላት ወአፍራድ ሰዳይት ክምሰል ገብአት እግሎም እብ ፍንቱይ ህዬ ምስል ቃዕደት ዐቅቢት ሕዱድ እብ መትዓዋን ዲብ ሙዲርየት ፎርቶ ሳዋ ሰልዓ ወከርከበት ለልትረከቦ 785 ደረሳይ ምን ዐግሎ ተዕሊም እግል ኢልትሐረሞ ሰዳይት ክምሰል ገብአት እግሎም ወደሐ። ሰይድ ኢዮብ እብ ተውሳክ፣ ዓኢላት ሹሀዳ እግለ እብ ሕኩመት ለትደፈዕ እግሎም ሰዳይት ወእብ ሸዐብ ለትገብእ እግሎም መዓወነት እግል አትመቃርሖት ወዲብ ወክዱ እግል ልብጻሕ ለልትሐመድ ወራታት ክምሰል ሰርገለ ሸርሐ። ሙዲር ፈርዕ ውዛረት ዐመል ወደማነት እጅትማዕየት ዲብ አቅሊም አሰይድ ኢዮብ ክዳነ ዲብ ደንጎባ ሰነት 2018 ስቱት ለሀለ በራምጃት ሐቆለ ሸርሐ፣ እት ወራታቶም ተረት ዛይደት ለቦም ሰብ ሽርከት እግሎም ሐመደ። መሕበር ወጠን ሸባባት ወደረሰ ኤረትርያ ምስል ወጠንያ በራምጅ ወዐማር እተ ክምሰልሁመ መዳፍዐት እንደ ሳና ለፈግራ እስክ ሰነት 2021 ለልትመደድ ናይ 5 ሰነት ስታት እስትራትጅየት እቱ እንደ አተርከዛ፣ ሰነት 2017 ለሰርገለዩ ካድም እንደ ጌመማ ናይ ሰነት 2018 ስታት ሽቁል አፍገረ። እተ ዲብ ዮም 20 ወ21 ጃንዋሪ ዲብ መርከዝ በቃዐት አጅህዘት ኤረትርያ እምባትከ ለለገአ እጅትማዕ ዲብ ወቀሎት ፈዛዐት ሲያሰት ወመትነዛም በራምጅ ዓፍየት ወዓዳት እት ምህነት ተእሂል ለነስአው ለትከሰተ እግሎም አብካት ሰልፈት መራክዝ ሸባባት እግል ጠወሮት ገብእ ለዐለ ጅህድ ዶር መዓያ ወሰብ ሽርከት ዲብ በራምጅ ሸባባት ዲብ ካርጅ ለነብሩ ኤረትርይን ሸባባት ዶሮም ዲብ ወጠንያይ በራምጅ እግል ወቀሎት ለገብእ ጅህድ ለትትሐመድ ፍገሪት ክምሰል ትረከበት ምኑ መስኡሊን አቅሳም ወፈርዓት አቃሊም እት ተቀደመው ተቃሪር ሸርሐው። እተ ትቀደመ ተቃሪር ሐቆ ለገብአ ህድግ ፈዛዐት ሲያሰት ወመሻረከት ሸባባት እግል ዐበዮት ገብእ ለዐለ ጅህድ ዝያድ እግል ልትላሌ፣ እት ኩልያት ለአንበተ ተእሂል ካድር መትሐሳር እግል ልትሀየቡ፣ መህረጃን መአሰሳት ተዕሊም ውቁል ደረጀት ወበቃዐት ደረሰ ኩልየት እበ ሸሬሕ ገበይ እግል ልዳሌ፣ እሳወ ለገብእ ሳምናይ ወጠንያይ መህረጃን ሸባባት ምስል መዳፍዐት ዐማር እንደ ትመቃርሐ ዝያድ እግል ልትከደም እግሉ፣ ተእሂል ምህነት ለነስአው ሸባባት እት ሩከስ ለልትዐደው እበ አግቡይ እግል ልእተ ለልብል፣ እት ሰነት 2018 እብ ዝያድ መትሐሳር እግል ልትከደም እሉ እት መፋህመት በጽሐው። ረኢስ መሕበር ወጠን ሸባባት ወደረሰ ኤረትርያ አሰይድ ሳልሕ አሕመዲን ዲብ አስመዐ ከሊመት፣ እግል ዝያድ ፍገሪት ዲብ ሸባባት ለአትመቃርሕ ፊራሮ እግል ልግበእ እት ለአትፋቅድ ዶር ወመሻረከት መጅተማዕ አግደ ህዬ ዓኢላት ምህም ሰበት ገአ፣ መሕበር ዲብ ኩል አቃሊም ወአምዓያ ተርኪዝ እንደ ወዳ እብ ለትወቀለት ደረጀት እግል ልክደም ክምሰልቱ አከደ። እት ምዴርየት ገልዓሎ እዳረት ደዋይሕ በደ ገብእ ለጸንሐ ጠቢዐት ፈህም ሸዐብ ምን ዜዳ መሻረከት ደረሰ ዲብ ተዕሊም እት ክል ሖል ዲብ ዘይድ መጽእ ክምሰል ህሌት ተሐበረ። ሙዲር መድረሰት ምግባይት ወካልአይት ደረጀት ቦለሊ ኡስታዝ ዑስማን ዐሊ ሑመድ እግል ኤሬና ዲብ ሀበ ሐብሬ፣ ልጃን ዋልዴን ምስል ሙደረሲን እበ ቦም ተ ዐላቀት ትርድት እብ ለትፈናተ መሰምስ ምን ተዕሊም እት ኩሩማት ለዐለ አዋልድ አንሳትመ እብ ድግማን ዲብ ተዕሊም እግል ለአቅብላ እበ ገአ ጅህድ ዕብ መሻረከት አዋልድ አንሳት ምነ ናይ ደዓም እብ 12 ምእታይት ክምሰል ዜዳ ሸርሐ። ለመድረሰት እት ሰነት ድራሰት 2017 2018 ዲብ ካልአይት ደረጀት ሐቆለ ተዐዴት፣ ዲብ ሳምናይ ፈስል እት ኩሩማት ለዐለ አዋልድ አንሳት ዲብ ታስዓይ ፈስል እግል ልትዐደያ በክት ክምሰል ረክበያ፣ ናይ አወላይት ደረጀት ድራሰቶም ለአትመመው ደረሰ ዐዶታት ዐደይቶ፣ ሲሞቲ፣ ዐንደላ ወአልሓሄ ዲብ ምግባይት ደረጀት ድራሰቶም ዲብ ቦለል ለአተላሉ ክምሰል ሀለው ኡስታዝ ዑስማን እብ ተውሳክ ወድሐ። ዋልዴን እብ ተረቶም፣ ፈሀሞም ወፈዛዐቶም እት አህምየት ተዕሊም ዲብ ዘይድ ምን መጽአ፣ ምስል ወስዖት ከደማት ተዕሊም ዕልብ መሻረከት ደረሰ እብ ዓመት አዋልድ አንሳት እብ ፍንቱይ አስክ እለ ክምሰለ እግል ልግበእ ለወጅቦ ሰበት ኢገብአ፣ ተውዕያት ወመሓደራት ዝያድ እግል ልደቀብ ትፋነው። እዳረት ደዋይሕ በዳ ለትትረከብ መድረሰት ምግባይት ወካልአይት ደረጀት ቦለሊ እግል ዐዶታት ኢሬምሌ፣ ሲሞቲ፣ ሊዒን፣ ባዳ፣ አልሓ፣ ዐንደላ፣ ቦለሊ ወብዕድ ድዋራት እግሉ ክድመት ተህይብ። ዐመልየት ፈዓልየት ተኽጢጥ ሽቢህ መዲነት ኤደን ሙዴርየት ዔለ በርዕድ 75 ምእታይት ምኑ ተመ። ለእብ መዓወነት ቅስም ብና ወዐማር አቅሊም ዐንሰበ ፈርዕ ውዛረት አርድ ማይ ወድዋር ቤት ጎማት እዳረት ሽቢህ መዲነት ኤደን ወስካን ልሰርገል ለሀለ በራምጅ ምን ተኽጢጥ በረ ለሸቀ አብያት እግል ሸነኮት፣ ጨባይብ ጽርግያት እግል ወስዖት ወእግል ክጡጥ ካህረበት ወዐነድር ማይ ወጡይ ክምሰል ገብእ እግል ውድየቱ ክምሰልሁመ ነዳፈት ድዋር እግል አድመኖት ወብዕድ ክምሰል ሸምል ሸርሐ። እት ቅስም ዐማር ብና አቅሊም ዐንሰበ መስኡል ውሕደት ተኽጢጥ ወከራይጥ ኢንጂነር በረከት ምሕረትአብ እግል ኢሬና ዲብ ሀበያ ሐብሬ፣ እሊ ልሰርገል ለሀለ ተኽጢጥ መዋጥኒን ዋጅብ ወሳፊ ከደማት እብ ዓመት ከደማት አቅሰኖት እሳት ወአምቡላንሳት ህዬ እብ ፍንቱይ እግል ልርከቦ አሳስያይ ክምሰልቱ ሸርሐ። ለወራት ተኽጢጥ አስክ ወሬሕ ማርስ ሰነት 2018 እግል ልትመም ክምሰልቱ ኢንጂነር በረከት አትአመረ። ነፈር ቤት ጎማ ሽቢህ መዲነት ኤደን አሰይድ ጊላይ ወልደማርያም እብ ተረቱ ለወራት እብ አሳስ ጠለብ ሸዐብ ልሰርገል ክምሰል ሀላ ዲብ ለሐብር፣ ኩሉ ህዬ እትጁህ ጻብጥ ክምሰል ሀላ ወድሐ። ሙዲር ሽቢህ መዲነት ኤደን አሰይድ ዐብዱ ዐማር እብ ተረቱ፣ ለበርናምጅ እብ ከማሉ እግል ልሰርገል ለህሌት ንየት ሐቆ ለአከደ፣ እብ ኢደኖስ ለጸበጠ አራዲ እግል ለአቅብል ወኪደት ቃኑን እግል ልትከረዕ ክምሰልሁመ ደራይብ አራዲ እብ ዋጅብ እግል ልትጀመዕ ሴድያይ ክምሰልቱ አፍሀመ። ሓይሳም ወሓይሳት መጣብላትና ለእግሉ ትታበዕ ለዐልኩም አክባር ዐድቱ፣ ሐቆ ለሐጫር መትዐደይት ዲብ አክባር ካርጅ መታብዐትኩም እንሴ። ሰነት 2017 እብ ደረጀት ዐለም ምን ክል ለትትረከብ 5 ዶላር ርዝቅ ለ4 ዶላር ዲብ ከዝነት ሰብ ርዝቅ ክምሰል ተአቴ ዲብ ዮም 22 ጃንዋሪ ለትነሸረ ሕፍዝ ለገብአ ዲቡ ተቅሪር እቱ ተሐበረ። እት ዐለም ለህሌት ፍንቱይ ርዝቅ ወአብካት አግደ አስባብ ናይላ ዲብ ረአስ ወድ አዳም ጀረ ለሀላ ደረር ክምሰልቱ ለሸርሐ ለሕፍዝ ደዓም ሌጠ ዲብ ዐለምና ምን ለትረከበ ዓም ርዝቅ ለዝያድ 80 ምእታይት ዲብ ከዝነት ናይላ ተሐት 1 ምእታይት ምን ዓም ብዝሔ ሸዐብ ዐለም ለወክሎ ሰብ አርዛቅ ዲብ ከዝነቶም አው አጅያቦም ክምሰል አተው አፍሀመ። ለሕፍዝ እንዳ አትላ ሰነት 2017 ቢልዮነራት ለእግሉ አተው ቅያስ ርዝቅ ዝያድ 760 ቢልዮን ዶላር ክምሰል ዐላ፣ እሊ ቅያስ እሊ ህዬ እብ ቅያስ ማል እሊ ህዬ ሰብዕ ዕጽፍ ናይላ ዲብ ዐለምና ለሀላ ሳፍራ ወሐገሌብ እግል አስረቶት ለለአትሐዘ ክምሰልቱ ትወድሐ። እምበል እብ ተውሳክ እተይ እቅትሳድ እግል ረሸዶት ወአብካት ሽቅል እግል ልትከለቅ እበ ልብል አህዳፍ እበ አታ አትካፋፍ ደራይብ እግል ሰብ ርዝቅ ወብዕድ ቀዋኒን ሰብ ርዝቅ ዐለምና ዝያድ 200 ቢልዮን ዶላር እግል ልድፍዖ ለወጅቦም ደሪበት ክምሰል ኢደፍዐዋ መሽርሕ ሀላ። እሊ ተቅሪር እሊ ዲበ ምን ዮም 23 እስክ 26 ጃንዋሪ ዲብ መዲነት ዳቮስ ስዊዘርላንድ ዲበ ለገብእ ወዐለ ሜርሐት እብ እቅትሳድ ወቴክኖሎጂ ለትቀደመ 20 ደውለት አው G20 እግል ልትቀደም ስቱት ክምሰል ሀላመ ተአመረ። እት ዮም 20 ጃንዋሪ ዲብ አፍጋኒስታን መዲነት ካቡል እበ ጀረ ህጁም እርሃብ ዕልብ ናይላ ትቀተለው ዝያድ 30 ነፈር ክምሰል በጽሐ ሰብ መዝ አምን ናይላ ዐድ ሐብረው። እብ ሐሽም እርሃብ ጣልባን መስኡልየት ለነስአት ዲብ ህጁም አርወሐቶም ምነ ሐግለው ለስስ ውላድ ካርጅ ክምሰልቶም ለሸርሐው ለሰብ መዝ ዐስሮታት ብዕዳም ክምሰል ተሓከረው መፍሁማም ህለው። አቅቢቱ ድቅብ ወቤጽሐቱ እብ ብዝሔ ለልአቱ ዲብ ሆቴል ለጀረ ህጁም እት መዲነት ካቡል ጨቅጥ መስኩበት ካልቅ ክምሰል ሀላመ ተአመረ። ሀለዮት ዴሽ ገለድ ቅብለት አትላንቲክ ኔቶ ዲብ አፍጋኒስታን እንደ ዓረደው እብ ትሉሉይ ህጁማት ተአዘይድ ለህሌት ጣልባን ዲብ አዳም ወመስኩበት መደረት ተአጀሬ ክምሰል ህሌትመ ዔማታት ምን ለባካት ለአክዶ። ናይብ ረኢስ አሜሪካ ማይክ ፔንስ እብ ኡርድን ወምስር ለአንበተ ናይ ምግባይ ምፍጋር ጸሓይ ዝያረቱ እንደ አተላላ ዮም 22 ጃንዋሪ መዲነት አልቁድስ አታ። ናይብ ረኢስ ምስል ረኢስ ውዘራእ እስራኤል ቤንያሚን ነተንያሁ እንደ ትራከበ ዲበ ሀድገ ዲበ ኢነት ዓሲመት እስራኤል እንደ ቤላ ለሸርሐ አልቁድስ ምን በጽሐ ክምሰል በሰጠዩ አው ራይሐዩ ሸርሐ። ዝያረት ናይብ ረኢስ አሜሪካ ፈዓልየት ናይላ አልቁድስ ዓሲመት እስራኤል እግል ትግበእ ገብእ ለሀላ መጠባጣብ እግል ልሻፈግ እግል ልግበእ ክምሰል ቀድርመ መሐልሊን ምን ለባካት ለሀድጎ። እት ቅብለት ምፍጋር ጸሓይ ቻይና ቅያስ ብርድ ምትሓት ባሕ በለት ኢፋሎታይ 40 ዲግሪ ሰንቲግሬድ ሰበት ከራ ዲብ አምዕላይ መንበሮ መታክል ክምሰል ከልቀት ሐበራ። እት አድዋራት ምትሓት ባሕ በለት ኢፋሎታይ 26 ዲግሪ ሰንቲግሬድ ለበጽሕ ቅያስ ብርድ እሙር ክምሰልቱ ለሐበረው ለተቃሪር ዲእሊ ወክድ እሊ ክሉቅ ለሀላ ቅያስ ብርድ መዋጥኒን ምን አብያቶም እግል ኢልፍገሮ ወአምዕላይ መንባበረቶም እግል ልሳይሮ መታክል ስቡብ እቶም ክምሰል ሀላ መልዔማት አሸርሐ። ለቴል ብርድ ግየም ምን ከልቅ ቅያስ ርእየት ዲብ ምትሓት 50 ምትር ክሩይ ክምሰል ሀላመ ተሀደገ። ለቴል ብርድ እግል ለተሌ ሳምኖታት እግል ልተላለ ክምሰል ቀድር ወግም ሰበት ሀላ መዋጥኒን ዲብ አምዕላይ ወራታቶም ድጉጋም እግል ልግቦ ሰመዝ መንገፎ ቻይና ጎማቶም ሃይባም ህለው። ሐይሳም ወሐይሳት መጣብላትና እግል ዮም ምሴት ዱሉይ ለዐለ አክባር ዴላ ታማ ሰላመት ንትርኤ።